ຊາເລັ້ງພີ່ນ້ອງ ຊິໄປເອົາອັນນັ້ນເນາະ. ມື້ນີ້ເຮັດວຽກລວມຢູ່ວັດພີ່ນ້ອງເນາະ ລວມຊາວບ້ານເຮັດວຽກລວມຢູ່ວັດ ທຳຄວາມສະອາດ ແລ້ວກະຕຽມນັ້ນຕຽມນີ້ຫັ້ນນະພີ່ນ້ອງເນາະ ຕຽມງານບຸນມື້ວັນທີ 17 ເນາະ. ຜູ້ໃຫຍ່ເຂົາເຈົ້າໃຊ້ບອຍໄປເອົາອັນຖັງ ໄປເອົາຖັງ ໄອ້ຖັງນ້ຳແຂງຢູ່ວັດໂຊກຕຸງຕູນຫັ້ນເດ້ ທີ່ວັດສ້າງໃໝ່ຫັ້ນເດ້ພີ່ນ້ອງ. ບອຍແບ່ງໜ້າທີ່ກັນເນາະ ຫຼາຍຄົນຊ່ອຍກັນ ຊາວບ້ານຫັ້ນລະ ເຮັດວຽກລວມມື້ນີ້. ມາຮອດວັດແລ້ວພີ່ນ້ອງ ວັດບ້ານໂຊກຕຸງຕູນເນາະ ວັດທີ່ເຂົາເຈົ້າສ້າງໃໝ່ ເຮັດບັ້ງໄຟຫັ້ນເດ້ພີ່ນ້ອງ. ຕອນນີ້ເຂົາເຈົ້າກຳລັງເຮັດກຳແພງ. ທາງນີ້ກໍຊິເປັນຫ້ອງນ້ຳ ຫ້ອງນ້ຳພະ. ມາເອົາຖັງນ້ຳແຂງເນາະ ໄປໄວ້ເຮືອນລຸງສະຫຼອຍຫັ້ນລະ ເຮືອນພໍ່ບ້ານ ເພາະວ່າເຂົາເຈົ້າຮັບແຂກເຮືອນພໍ່ບ້ານຄືວ່າ. ທາງນັ້ນກໍຊິເປັນອັນຫ້າງບັ້ງໄຟພີ່ນ້ອງ ຫ້າງບັ້ງໄຟເນາະ ບັ້ງໄຟແສນ ອັນນີ້ບັ້ງໄຟນ້ອຍ ຈະເລີນຂຶ້ນຫຼາຍເດ້ ເຂົາເຈົ້າຖືກເຮັດໃໝ່ເນາະ. ອັນນີ້ກໍແລ້ວແຫຼະ ບ່ອນນອນພະ ສາລາ ຕໍ່ເພິ່ນກຳລັງເລີ່ມເຮັດກຳແພງພີ່ນ້ອງ ກຳລັງເຮັດຍາວມານີ້ ເພາະວ່າເພິ່ນຊິເຮັດຍາວອອກມາພີ້ເລີຍ ກຳແພງເນາະ. ໄປພີ່ນ້ອງ ເອົາຖັງນ້ຳແຂງໄປສົ່ງ ເຈົ້າກໍຍັງຈູດຂີ້ເຫຍື້ອທຳຄວາມສະອາດຫັ້ນນະພີ່ນ້ອງ ທຳຄວາມສະອາດໃນວັດເດ້ ເພາະວ່າບຸນບ້ານເຮົາເນາະ. ຫຼາຍຄົນຢູ່. ນີ້ເຂົາເຈົ້າກໍມ້າງເຮັດໃໝ່ລະ ກຸຕິເຂົາເຈົ້າມ້າງເຮັດໃໝ່ລະ ນີ້ກໍ ໂອ້ ເຂົາເຈົ້າໃສ່ເສົາພີ່ນ້ອງ ມ້າງເຮັດໃໝ່ທຸກຄົນ. ບໍ່ເຂົ້າແລ້ວ. ມັນບໍ່ເຂົ້າ ບໍ່ໄດ້ເລີຍ. ອາກບໍ່ເຂົ້າ. ໂອ້ຍ ບໍ່ໄດ້ຜົນໃບມັນກໍແລ້ວເນາະ ມັນກໍບໍ່ຂາດ. ນີ້ພີ່ນ້ອງ ບ່ອນເຂົາເຈົ້າຊິຕັ້ງລຳວົງເນາະ ດຽວຊິພາໄປເບິ່ງພີ່ນ້ອງ. ຕັ້ງວົງດົນຕີ. ອັນນີ້ບ່ອນເຂົາເຈົ້າກຳລັງຕຽມອ້ອມໄວ້ຢູ່ ຈັກເຂົາເຈົ້າຊິຕັ້ງໃນໃສ. ຮ້ານຂາຍຂອງນະມາກ່ອນລະ ຮ້ານອັນນີ້ ມາເບິ່ງ. ຫາກະເຮັດວຽກລວມ ອັນ ຫາກະຂົນສັງກະສີແລ້ວ ແລ້ວກະວ່າງຖ່າຍຄລິບພີ່ນ້ອງ ສວຍນະ. ວ້າວ ເອົາແລ່ນ ແລ່ນ ເອົາແລ່ນ ແລ່ນ. ວ້າວຫັກ ອັນນີ້ເຂົາເຈົ້າໝາຍໄວ້ເດີພີ່ນ້ອງ ບ່ອນຊິຂາຍເຄື່ອງຂາຍຂອງ. ອັນນີ້ແຫຼະພີ່ນ້ອງ ບ່ອນຈັດງານຄືໂຮງຮຽນເນາະ ບ່ອນໂຮງຮຽນເຮົານີ້ແຫຼະ ໂຮງຮຽນບ້ານເຮົາ ຈັດງານບຸນເນາະ ວັນທີ 17 ພີ່ນ້ອງ. ມາເບິ່ງພີ່ນ້ອງ ເບິ່ງເຂົາເຈົ້າວ່າຕັ້ງລຳວົງຢູ່ໃສ. ອໍ ຕັ້ງລຳວົງທາງນີ້ເນາະ. ບໍ່ ມັນເຈາະກັບອັນນັ້ນປະມານ ເຈາະບໍ່ ມັນໄດ້ສະຖານທີ່ມັນ. ອໍ ໃຫ້ມັນຍາວພີ້. ພໍໃຫ້ມັນໄດ້ພື້ນທີ່ທາງນີ້ເນາະ. ຕັ້ງລຳວົງຢູ່ຫວ່າງນີ້ພີ່ນ້ອງ ສະຫຼຸບ. ສະບາຍດີເດີ FC ບ່າວສາວລອຍ ບ່າວອອຍເນາະ ກະ ນຳມາເບິ່ງພີ່ນ້ອງ ວ່າເພິ່ນຊິຕັ້ງໃນໃສ. ແມ່ນ ແລ້ວກະປີນີ້ກະຄຶກຄື້ນອີກປີໜຶ່ງເນາະທຸກຄົນ. ເພາະສະນັ້ນຖືວ່າໃຜຢາກມາທ່ຽວງານບຸນກອງເຂົ້າໃຫຍ່ຂອງເຮົາກະເຊີນຊວນໄດ້ເດີ. ມາເດີພີ່ນ້ອງ. ຫຼືວ່າພໍ່ຄ້າຊາວຂາຍກໍມາຈອງເຕັມແລ້ວຕອນນີ້ຫັ້ນນະ. ເຕັມແລ້ວພໍ່ເຖົ້າ ບ່ອນນັ້ນເຂົາເຈົ້າຈອງຂາຍ. ເຂົາໝາຍອັນນັ້ນໄວ້. ອໍ ນີ້ເນາະ. ຄຶກຄື້ນຢູ່ດອກເນາະ ເພາະວ່າ ເຈົ້າໝາຍໄວ້ເບິດແລ້ວ. ຄັນວ່າກໍບໍ່ແມ່ນວ່າຍ້ອງຕົວເອງດອກ ຄັນຂ້ອຍຈັດແລ້ວເຂົາກໍເຊື່ອໝັ້ນຢູ່ຫັ້ນນະ. ຂ້ອຍກໍເຊື່ອ ຄັນອັນພໍ່ບ້ານຈັດ ພໍ່ຖາວອນຈັດນີ້ຄືເຊື່ອພີ່ນ້ອງ ແບບແນ່ນອນ ມ່ວນແນ່ນອນ. ຂ້ອຍໄດ້ມ່ວນຢ່າງດຽວ. ສະຫຼຸບໄອ້ວົງດົນຕີນີ້ຕັ້ງບ່ອນນີ້ພີ່ນ້ອງເນາະ ວົງດົນຕີ ວົງດົນຕີຫັນຫຼັງໄປພຸ້ນ ຫັນໜ້າມານີ້ເລີຍ. ຫົວເຂົາຈະຊິພຸ້ນແຫຼະ. ຕອນນີ້ຢາກເຮັດອັນໝ່ອງຂາຍເຄື່ອງແດ່ ມັນໄດ້ ມັນຊິໄດ້ລູກຄ້າຫຼາຍ. ແມ່ນໆໆ ເຮັດບ່ອນຂາຍເຄື່ອງນຳແດ່ເນາະ. ແມ່ນ. ແລະບ່ອນຝາກລົດອີ່ຫຍັງເດ້ຊະພໍ່ເຖົ້າ? ຝາກລົດນະຍັງບໍ່ແນ່ນອນ ແຕ່ເກົ່ານະເຂົາເອົາເຂົ້າ ເອົາເຂົ້າເຮືອນ ເພື່ອ ຫົວໝົດ ຈອຍ ເພື່ອຢູ່ນີ້ພີ່ນ້ອງ ເພື່ອໄວ້ບ່ອນໃນຮົ້ວນີ້ເນາະ ເພື່ອໄວ້ ພຸ້ນ ພາກພຸ້ນ ພາກທາງ ພາກພຸ້ນ. ພາກຮົ້ວໂຕນີ້ ພາກທາງເສັ້ນນັ້ນ ເຂົ້າມານີ້ບໍ່ໄດ້ດອກ ບໍ່ໄດ້ດອກເຂົ້າມາ. ທຸກປີກໍເອົາເຂົ້າຫັ້ນແຫຼະ. ທຸກປີກໍເອົາເຂົ້ານັ້ນເນາະ. ນີ້ເຂົ້າບ່ອນລາວເຮັດໃໝ່ຫັ້ນແຫຼະ. ບ່ອນລາວເຮັດໃໝ່ ແຕ່ເກົ່າກໍເຕັມນະ ປີນີ້ຄືກັນແລ້ວນີ້. ປີນີ້ກໍໜ້າຊິເອົາເຂົ້ານັ້ນແຫຼະພີ່ນ້ອງ ຜູ້ໃດມາກໍເຂົ້ານັ້ນແຫຼະເນາະ ຜູ້ໃດມາທາງປາກຊ່ອງ ທາງອັນນະ ທາງປາກຊ່ອງ ເມືອງສອງຄອນເຮົາຫັ້ນລະ ໃຜມາທາງນັ້ນກໍໜ້າຊິໄດ້ຝາກລົດຢູ່ນັ້ນແຫຼະພີ່ນ້ອງ. ຖ້າມາແຕ່ທາງເມືອງໄຊພູທອງກໍໜ້າຊິພຸ້ນແຫຼະ ຈອດແຖວໆພຸ້ນຢູ່ແລ້ວ ເພາະວ່າແຖວພຸ້ນກໍບໍ່ອຶດບ່ອນຈອດລົດຢູ່ເນາະ. ນີ້ ມາເດີພີ່ນ້ອງ ມ່ວນ ມ່ວນແນ່ນອນປີນີ້ ວັນທີ 17 ພີ່ນ້ອງເນາະ ເລີ່ມວັນທີ 17 ເນາະ ມີຄືນດຽວ ບຸນກອງເຂົ້າໃຫຍ່ເຮົາ ບ້ານໜອງໄຮປັງ ເມືອງສອງຄອນ ແຕ່ວ່າເປັນບ້ານນ້ອຍ ແຕ່ວ່າຊື່ບ້ານເຮົານີ້ກໍຄືບ້ານນາຫົວຄຳພີ່ນ້ອງ ຂຶ້ນຢູ່ກັບບ້ານນາໄຮປັງຫັ້ນລະ ບ້ານນາຫົວຄຳ ເມືອງສອງຄອນ ແຂວງສະຫວັນນະເຂດ ພີ່ນ້ອງ ວັນທີ 17 ເນາະ. ໂຊນນີ້ກໍຊິເປັນອັນນັ້ນເນາະ ບ່ອນຂາຍເຄື່ອງ ເຂົາເຈົ້າຈອງໄວ້ເບິດແລ້ວ ແຕ່ບໍ່ຮູ້ວ່າຍັງບ່ອນໃດແດ່ເນາະ ຕ້ອງຖາມພໍ່ບ້ານເພິ່ນພຸ້ນລະ ວ່າມີວ່າງບ່ອນໃດ ຜູ້ໃດຢາກພາ ຢາກມາກໍຟ້າວ ຟ້າວມາພີ່ນ້ອງ ຮ້ານຂາຍຂອງເນາະ ຢາກຂາຍບ່ອນນັ້ນບ່ອນນີ້ ຕ້ອງໄດ້ຕິດຕໍ່ກັບພໍ່ຖາວອນອີກທີ ຫຼືວ່າພໍ່ບ້ານວອນຫັ້ນລະ ວ່າຢາກລົງໃສ ທີ່ມັນເຫຼືອ ຍັງເຫຼືອທີ່ວ່າງບໍ່ເນາະ ຂາຍຂອງ. ສ່ວນງານບຸນຜູ້ໃດຢາກມາກໍມາເດີພີ່ນ້ອງ ວັນທີ 17 ເນາະ ຄືນວັນທີ 17 ມ່ວນແນ່ນອນ. ວົງດົນຕີກໍສາວແປ້ງເນາະ ເປັນວົງດົນຕີມາຈາກເມືອງໄຊພູທອງບໍ ປະມານນີ້ພີ່ນ້ອງ ວົງສາວແປ້ງ ມີເສບສົດ ແລ້ວກໍມີດີເຈ ປະມານນີ້ພີ່ນ້ອງ. ບ້ານເຮົາກໍຮອບເດິກໆພຸ້ນແຫຼະ ດີເຈເຂົາເຈົ້າເປີດ ກໍສ່ວນເປັນຫົວແລງກໍຊິເປັນແບບເສບສົດອີ່ຫຍັງເນາະ. ພາມາເບິ່ງປະມານນີ້ພີ່ນ້ອງ ຂົນສັງກະສີແລ້ວ ແລ້ວກໍພາກັນມາ ມ້ຽນນີ້ແຫຼະ ຂະເຢິງຂະຫຍະຈູດ. ເພື່ອຊິມ້ຽນ ເພື່ອຊິກວາດ ເພື່ອຊິປັດ ຜູ້ນີ້ເພື່ອຊິເບິດມື້. ໃນເຮືອນເຮົາກັບບອຍມາພີ່ນ້ອງ ເຖົ້າມາລາມາ ແລ້ວກໍພໍ່ເຖົ້າເລີນມາ ຊ່າງເລີນມາ ເຮັດຊ່ອຍກັນ. ອັນນະກຸຕິພໍ່ເຖົ້າເວົ້າ ອັນນະ ສອງ ໜຶ່ງ ສອງ ສາມ ສີ່ ແບບນັ້ນນະ. ປ່ຽນກັນເຮັດພີ່ນ້ອງ ໃຜເມື່ອຍກໍພັກ. ຫຍ້າທາງນີ້ເຂົາເຈົ້າກໍຈູດກວາດ. ຜູ້ເດີແມ່ເຖົ້າອຳລາຂ້ອຍພີ່ນ້ອງ ກວາດຢູ່. ອັນນີ້ ງານອຳລາມື້ກ່ອນ ພາກັນໄລຟ໌ສົດ. ພາກັນໄລຟ໌ສົດເຮັດຫໍລະຄັງກັບອັນນີ້ແມ່ນເບິດ. ປູອັນນີ້ ແມ່ນ ປູນີ້ແລ້ວກໍຫໍລະຄັງ. ບ້ານເຮົາກໍ ເຮັດເດ້ຕະກີ້. ມາທຳຄວາມສະອາດພີ່ນ້ອງจ๋າ ຕຽມແລ້ວເດ້ ມື້ນີ້ກໍ 15 ແລ້ວ ມື້ອື່ນ ອີກສອງມື້ ຮ້ານຄ້າກໍມີແລ້ວ ຮ້ານຄ້າກໍຂາຍ. ເຂົາເຈົ້າມາແລ້ວ ມື້ກີ້ນີ້ກໍກາຍມາ ມື້ກີ້ນີ້ ອີກຮ້ານໜຶ່ງ ເປັນສອງຮ້ານແລ້ວເດ້ ຮ້ານຄ້າ ຂາຍແນວກິນນີ້. ຂາຍຂອງ ຮ້ານຂາຍຂອງເຂົ້າມາອີກ ແລ້ວກໍມີເຂົາເຈົ້າຊິຕັ້ງລຽງແຄມທາງນີ້ເດ້ ຂາຍຂອງນີ້ລຽງຫົນທາງມາກັບຢູ່ໃນແດ່ພີ່ນ້ອງ ມີສອງຢ່າງ ມີສອງທາງເຂົ້າ ບ່ອນຂາຍຂອງຫັ້ນນະ ເນັ້ນບ່ອນຂາຍຂອງຫຼາຍໆ. ຈັ່ງຊີ້ແຫຼະ ພໍ່ແມ່ອອກກໍຕ້ອງລົງມາເຮັດນ້ອງ ອັນຍາຄູບໍ່ຫຼາຍ ພະບໍ່ມີ ຈົວກອົງດຽວເດ້ນະ. ພະອົງດຽວຕິ? ພະ ພະອົງດຽວ. ຈົວຊຶກເບິດແຫຼະ. ຈົວຊຶກເບິດແລ້ວຄືວ່າ ເອົ້າ ເຫຼືອແຕ່ພະ. ຂະໜາດບ້ານເຕັງນາງຍັງບໍ່ຮູ້ເລື່ອງພີ່ນ້ອງ. ຂ້ອຍໄດ້ລົງມາວັດເທື່ອ ແລ້ວກໍລົງມາ ຂ້ອຍໄດ້ລົງມາ. ພະອົງດຽວກໍໄດ້ ມີສອງວັດ ບ້ານນາຫ້ວຍປັງພີ່ນ້ອງ ບໍ່ແມ່ນທຳມະດາເດີ ມີສາມວັດ. ມີສາມ ເຮົາມີສາມບ້ານ ວ່າງ່າຍຊະ ມີບ້ານໂຊກຕຸງຕູນທີ່ບອຍໄປເອົາຖັງນ້ຳແຂງເນາະ ແມ່ນ ນັ້ນແຫຼະວັດໜຶ່ງ ແລ້ວບັດນີ້ວັດບ້ານນາຫໍຄຳບ້ານເຮົານີ້ອີກວັດໜຶ່ງ ແລ້ວກໍນາຫ້ວຍປັງວັດໜຶ່ງ ພະ ບ້ານສອງເນາະ ໝູ່ບ້ານນ້ອຍສອງນີ້ກໍຂຶ້ນໝູ່ບ້ານດຽວກັນ ຂຶ້ນບ້ານນາຫ້ວຍປັງ ພີ່ນ້ອງກໍເລີຍໄດ້ເປັນບ້ານນາຫ້ວຍປັງ. ປະມານນັ້ນພີ່ນ້ອງ. ມັນເປັນໝູ່ບ້ານກຸ່ມນ້ອຍ ແລ້ວເຂົາເລີຍແຍກເຮັດວັດບ້ານໃຜບ້ານມັນ. ແມ່ນ. ແລ້ວພະກໍມີແຄ່ອົງດຽວນີ້ ແລ່ນລົງໄປແລ່ນຂຶ້ນມາຈາກສອງວັດ. ຫຼົບຂຶ້ນຫຼົບລົງສອງວັດ. ແລ້ວກໍພະເພິ່ນກໍບໍ່ມີເວລາເຮັດ ບໍ່ຮູ້ແນວໃດນະ ມັນບໍ່ແມ່ນກິດຂອງສົງ ບໍ່ຮູ້ແນວໃດ. ບໍ່ ເພິ່ນກໍເຮັດໄດ້ຢູ່ ແຕ່ວ່າມັນກໍບໍ່ແລ້ວເດ້ ຜູ້ດຽວເພິ່ນເນາະ ເພິ່ນກໍມີວຽກຂອງເພິ່ນ ຫຼາຍຢ່າງ ເພາະວ່າວຽກເພິ່ນນະກໍຕ້ອງຕິດທຸງຕິດຫຍັງ ແລ້ວກໍເພິ່ນກໍຕ້ອງຍໍອີ່ຫຍັງເກາະ ບໍ່ອຶດຫາງານພະພີ່ນ້ອງ ເພາະວ່າເພິ່ນຢູ່ຜູ້ດຽວເນາະ ບໍ່ຄືເຮົາ ບໍ່ຄືມີເນນມີຫຍັງເດ້ ຊິແບບໃຫ້ເນນເຮັດນຳແດ່ ຫຼາຍຄົນເນາະ ອັນກໍເລີຍຕ້ອງຊາວບ້ານຊ່ອຍກັນພີ່ນ້ອງ ຊ່ອຍກັນຫັ້ນລະ ເພາະວ່າບຸນບ້ານເຮົາເດ້. ນີ້ແຫຼະເນາະ ມາໃກ້ແລ້ວພີ່ນ້ອງ ເຈາະເຂົ້າເນາະ ກໍເລີຍເລັ່ງເຮັດເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງເນາະ ດຽວຂໍໂຕໄປເຮັດວຽກຕໍ່ເນາະ ໄປແລ້ວພີ່ນ້ອງ ສະບາຍດີ. ມື້ນີ້ບອຍມາເຮັດວຽກລວມຄືຊິເບິດມື້ລະມື້ນີ້.